ବାବୁରେ, କାଣା ହେଇଛେ ଜାନଛୁ କାଁ ପିଲା? ଆମର୍ ୟୁଟ୍ୟୁବ ଚ୍ୟାନେଲରେ କରିଥିଲେ ଯେ, ତାର୍ ମାନେ ପୁଅ ଜିତା କାହେଲା ଯେ କରସନ୍। କାଣା ଯେ? କାଣା ଥିଲା ଜାନଛୁ କାଁ? ପୁଅ ଜିତା କିଏ କରି କହିଥିଲା? ପୁଅ ଜିତା? ହଏ, ହଏ। କାଁ ହେଲା ଯେ କରାଯାଏ ଆର୍ କିଏ ସର୍ବପ୍ରଥମେ କରିଥିଲା ବୁଝ। ତ ସର୍ବପ୍ରଥମରେ କିଏ କରିଥିଲା? ବାସ୍। ବାବୁରେ, ତ ସେନ କାଣା ହେଇଛେ? ବାବୁରେ, ଆଜ୍ଞା ଯାହା ପଚାରିଲ ଆଜ୍ଞା ଶୁଣ ଦେଇ ମନ ହୋ ପୁରାଣରେ, ପୁରାଣରେ। ଆଜ୍ଞା ଯାହା ପଚାରିଲ ଆଜ୍ଞା ଶୁଣ ଦେଇ ମନ ହୋ ପୁରାଣରେ, ପୁରାଣରେ। ଗୋଟି ଗୋଟି ବୁଝାଇବି ଏ ସଭା ମଧ୍ୟରେ, ଗୋଟି ଗୋଟି ବୁଝାଇବି ଏ ସଭା ମଧ୍ୟରେ, ପୁରାଣରେ, ପୁରାଣରେ, ପୁରାଣରେ। ବାବୁରେ, ତ କାଣା ହେଇଛେ? କହିଦେ। ୟା ଦେବଙ୍କୀର ଛଡ଼ ପୁତ୍ର, ହେ ଦେଖ କଂସ ମାରିଲା ଯେ ପୁଣ। ଦେବକୀର ଛଡ଼ ପୁତ୍ର କଂସ କେଚେଡ଼େ କେଚେଡ଼େ ମାରିଦେଲା ଦର୍ପଣ ଶିଲାରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଳେ ଦର୍ପଣ ଶିଲାରେ କେଚେଡ଼େ କେଚେଡ଼େ ମାରି ଦେଇଛେ, ହଁ, ହଁ। ସେଇ ସମୟରେ କାଣା ହେଲା ଜାଣିଛୁ କାଁ ପିଲା? କାଣା ହେଇଛେ? ତାର ମନେ ବିଚାରନ୍ତି ବିଷ୍ଣୁ ଦେଖ ଆଜ୍ଞା ତହିଁ ପୁଣ। ମନେ ବିଚାରନ୍ତି ଆଜ୍ଞା ତହିଁ ବିଷ୍ଣୁ ଦେଖ ପୁଣ। ପୁରାଣରେ, ପୁରାଣରେ, ପୁରାଣରେ। ତ ସେନ କାଣା ହେଇଛେ ବାବୁରେ? କାଣା ହେଇଛେ? ଯେତେବେଳେ ବିକ୍ରମ ବେଲାର ସେ ବୀର ସେନ ବୀର ବାହୁ ବୀର ବୈ ନେତ୍ର ପୁଣ। ଆଚ୍ଛା, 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 ଆଚ୍ଛା। ୟାକୁ କଚାଡ଼ିଲା କଂସ ଦାରୁଣ। ହଁ, ହଁ। ଯେତେବେଳେ କଂସ କେଚେଡ଼େ କେଚେଡ଼େ ମାରି ଦଉଛେ ଦର୍ପଣ ଶିଲାରେ, ହଁ, ହଁ। ସେନ କାଣା ହେଲା? କାଣା ହେଇଛେ? ଦେବକୀ ମନେ ଚିନ୍ତା କରୁଛନ୍। ଯେତେବେଳେ ଦେବକୀ ମନେ ଚିନ୍ତା କରୁଛନ୍, ସେଇ ସମୟରେ ନିଦା ବିଷ୍ଣୁ ମନେ ବିଚାର କଲେ। କାଣା କଲେ? ଯେତେବେଳେ ନିଦା ବିଷ୍ଣୁ ମନେ ବିଚାର କଲେ, ହଁ। ଆର୍ କାଣା କଲେ ଜାଣିଛ କାଁ? କାଣା କଲେ? ଆଗୋ ସ୍ୱପ୍ନରେ ଯାଇଣ ଦେଖ, ହେ ଦେଖ ଦେବକୀକୁ କହିଲେ ପୁଣ, କହିଲେ ପୁଣ। ବାବୁରେ, ଯେତେବେଳେ ସ୍ୱପ୍ନରେ ଦେବକୀ ପାସ୍କେ ଯାଇଛନ୍, ଯେତେବେଳେ ଦେବକୀ ପାସ୍କେ ଯାଇଛନ୍, ଆଚ୍ଛା, ଆଚ୍ଛା। ମାଗୋ, ହଁ। ତୋର ଗର୍ଭରେ ମତେ ଜାଗା ଦେ। ହଏ, ହଏ। ମୁଇଁ ଜନ୍ମ ହେମି ତୋର ଗର୍ଭରେ। ଆରେ କଂସ ଯେନ୍ କେଚେଡ଼େ କେଚେଡ଼େ ମାରି ଦଉଛେ, ହଁ। ତୁଇ ହେ କଥାକେ ଭୟ ନାଇଁ କର। ମୁଇଁ କହୁଛେଁ ହେ କଥା ମାନ ବଏଲେ। ବାସ୍, ବାସ୍। ତ ସେନ ଦେବକୀ କାଣା ବୋଲିଥିଲେ? କାଣା ବୋଲିଥିଲେ? ବାବୁରେ, ତୋର ଏନ୍ତା ପିଲା ଛଅ ଛଅଟା ମୁଇଁ ହରେଇ ସାରିଲିନ। ହଁ, ହଁ। ଆର୍ ତୁଇ ଆସିକରି ମତେ କହୁଛୁ, ତୁଇ ବି ଯା, କଂସ ସାତ ସାତଟା ତାଲା ଦେଇକରି ବାନ୍ଧିକରି ରଖିଛେ। ତୋତେ ବି ମାରିଦେବା ବଏଲେ। ହଏ, ହଏ। ତୋର ମନେ ତୁଇ ଭୟ ନାଇଁ କର ଗୋ ମା। ହଁ। ତୁଇ କାଁ ହେଲେ ଚିନ୍ତା କରୁଛୁ? ହଁ, ହଁ। ତ ସେଇ ସମୟରେ କାଣା ହେଲା ବାବୁରେ? କେନ୍ତା ଅଛେ? ସେନ ଦେବକୀ କାଁ ବଏଲେ? ହଁ। ଆରେ ଦେବକୀ ବଏଲେ ତୁ ବିଶ୍ୱରୂପ, ଆର୍ ତୋତେ ଗର୍ଭେ ରଖିବାକୁ ନାହିଁ ମୋର ଧୈର୍ଯ୍ୟ। ହଏ, ହଏ। ସେଇ ସମୟରେ ଚତୁର୍ଦ୍ଧା ମୂରତି ଯେତେବେଳେ ଦେଖି ଦେଇଛନ୍, ମାଗୋ ମୋର ଶଙ୍ଖ ଚକ୍ର ଗଦା ପଦ୍ମ ଦେଖ, ଆର୍ ମତେ ତୋର ଗର୍ଭରେ ଜାଗା ଦେ ବଏଲେ, ହଁ, ହଁ। ମୁଇଁ ନିଜେ ଭଗବାନ ଆସିଛେଁ। ହଏ। ଆର୍ ତୁଇ ଆକୁଲ ବିକୁଲ ନାଇଁ ହ। ହଁ, ହଁ। ତ ସେନ ଦେବକୀ କାଁ ବୋଲଛନ୍? କାଁ ବୋଲଛନ୍? ଆରେ ଦେବକୀ ବଏଲେ ତୁ ବିଶ୍ୱରୂପ, ତୋତେ ଗର୍ଭେ ରଖିବାକୁ ନାହିଁ ମୋର ଧୈର୍ଯ୍ୟ। ଆଚ୍ଛା, ଆଚ୍ଛା। ତ ଇ ଚାର୍ ଆଙ୍ଗୁଲର ପେଟ୍ ଥି ମୁଇଁ କେନ୍ତା କରି ରଖମି? ତୁଇ ତ ଶଙ୍ଖ ଚକ୍ର ଗଦା ପଦ୍ମ ଧରିଛୁ। ହଏ, ହଏ। ତୋତେ ମୁଇଁ ରଖି ପାରମି? ହଁ, ହଁ। ତ ସେନ ଭଗବାନ କାଁ ବୋଲଛନ୍? ବୋଲୁଛନ୍। କାଁ ବୋଲୁଛନ୍? ଆରେ ଦେବକୀ ବୋଇଲେ ତୁ ବିଶ୍ୱରୂପ, ଆର୍ ତତେ ଗର୍ଭେ ରଖିବାକୁ ନାହିଁ ମୋର ଧୈର୍ଯ୍ୟ। ମୁଁ ବୋଇଲି ଦେବକୀ ଗୋ, ତୋର ମନୁ ଛାଡ଼ ଭୟ, ଆମ୍ଭେ ତୋଠାରେ ହେଲୁ ସୁଯୋଗ, ଶୁଣ ଆଗୋ ତୁଇ ଦେବକେ। ଆଗୋ ଇ ଭାରାଭର କଥା ମାଗୋ କିଛି ନ ଜାଣିବ। क्या बात! ଇ ଭାରାଭର କଥା ମାଗୋ କିଛି ନ ଜାଣିବ। ହଏ, ହଏ। ଦେବକୀ ଗୋ, ଜନନୀ ଗୋ, ଦେବକୀ ଗୋ, ଜନନୀ ଗୋ, ମୁଇଁ ପୁଷ୍ପ ପ୍ରାୟେ ରହିଥିବି। ଦେବକୀ ଗୋ, ଜନନୀ ଗୋ, ମୁଇଁ ପୁଷ୍ପ ପ୍ରାୟେ ରହିଥିବି। ତ ତେଣୁକରି ବାବୁରେ, ସେଇ ସମୟ କାଣା ହେଲା? ମାଗୋ, ତୋର ଗର୍ଭରେ ଜାଗା ଦେ ମତେ, ମୁଇଁ ଗୁଟେ ଫୁଲଟେ ହେଇକରି ରହିଥିମି ତୋର ଗର୍ଭରେ। ବାସ୍, ବାସ୍। ଯେତେବେଲେ ହେନ୍ତା ବୋଲଛନ୍, ତେଣୁକରି ଦେବକୀ ସେନ ଲୋଭେ ହେଇଗଲେ। ହଁ। ଆର୍ ସେନ କାଣା କଲେ? ଆରେ କେନ୍ ପୁଅକେ କାହାର ଲୋଭ ନାଇନ। ସେନ ଯେତେବେଲେ ଗର୍ଭରେ ରଖିଛନ୍, ସେହି ଦିନୁ ଠାନୁ କାଣା ହେଲା ବାବୁରେ? କାଣା ହେଇଛେ? ସେ ସମୟ କିଏ କିଏ କରିଥିଲା? ହଁ, ସମ୍ବଲପୁରୀ ବୋଲଛ, ଗାଏମା ର। ତ ତେଣୁକରି ବାବୁରେ, କାଣା ହେଲା ଜାଣିଛୁ କାଁ? ହଁ, ହଁ, ହଁ। ଶୁନ୍ ତ ପିଲା, ତୋର ମନରେ ତୁଇ ଭୟ ନାଇଁ କର ବୋଇଲେ। ହେଲେ ତୁଇ ମୋର୍ ଗର୍ଭରେ ଯେନ୍ ଜନ୍ମ ହେବୁ, କେନ୍ ପ୍ରକାରରେ ଜନ୍ମ ହେବୁ ବୋଇଲେ। ହଏ, ହଏ। ଆରେ କଂସ ତ ବାନ୍ଧି ବାନ୍ଧି କରି ରଖିଥିଲା। ଆଗେ ନି କହ ପିଲା। ହେଲେ କେତେବେଲେ ଶୃଙ୍ଗାର କରି ପାରଲେ କାଁ ଦେବକୀ ଏବଂ ବସୁଦେବ? କରି ପାରଲେ? ହେଲେ କେନ୍ତା ସମୟ ଶୃଙ୍ଗାର କଲେ ଆର୍ ଭଗବାନ ଜନ୍ମ ହେଇଛନ୍ ତାଙ୍କର ଗର୍ଭରେ ଯାଇକରି ବାବୁରେ? ତ କାଣା ହେଲା ପିଲା? ଆଜ୍ଞା, ଯହୁଁ ଦେବକୀ କରିଲେ ସମ୍ପଦ, ଆର୍ ଘର ଘନ ଅନ୍ଧକାରମୟ ତ। ଯେତେବେଲେ ଦେବକୀ ହଁ ବୋଲି ଦେଇଛନ୍, ଯହୁଁ ଦେବକୀ କହିଲେ ସମ୍ପଦ, ଘର ଘର ଅନ୍ଧକାରମୟ ତ, ଦେବକୀ ପୁରେ ବସୁଦେବ ମିଲିଲେ, ଆନନ୍ଦେ ଇଚ୍ଛା ସୁଖେ କେଳି କଲେ ହୋ, ଏକାନ୍ତେ ମୁଇଁ ମାୟା ଧଇଲି। ବାବୁରେ, ଆଜ୍ଞା ବ୍ରହ୍ମ ସ୍ୱରୂପରେ ପିତା ବ୍ରହ୍ମେ ଯାଏ। ହଏ, ହଏ। ବୋଲେ ଗୁଟେ ପବନଟେ ହେଇଗଲେ। ଆଜ୍ଞା ବ୍ରହ୍ମ ରୂପରେ ଯାଇ ହୋ ତାଙ୍କ ଗର୍ଭରେ ରହିଲେ। ହଁ, ହଁ। ଆଜ୍ଞା ପବନ ରୂପରେ ହୋ ପିତା ବ୍ରହ୍ମେ ଯାଏ। ବାସ୍, ବାସ୍। ମୁଇଁ ତ ମାତା ଗର୍ଭରେ ରହିଲି ସୁଗଜନ ହୋ, ମାତା ଗର୍ଭରେ ରହିଲି। ତ ତେଣୁକରି ବାବୁରେ, ହଁ, ହଁ। ଯେତେବେଲେ ହେନ୍ତା ହିସାବେ ଯାଇଛେ, ବାକି କାଣା ହେଇଛେ, କିଏ କିଏ ପ୍ରଥମେ କରିଥିଲେ ବୋଲଛନ୍। ହଏ, ହଏ। ଆଏ କି ନି କହ ପିଲା? ପୂଜିତା ପ୍ରଥମେ କିଏ କରିଥିଲେ? ବାବୁରେ, ଆଜ୍ଞା ଦେବକୀ ଦେଖ ଯଶୋଦା ଯେ ରୁକୁଣୀ ଯେ ଯାହାଣ। ଆଜ୍ଞା କରିଲେ ଯେ ପୁଣ। ପୁରାଣ ଥି ପ୍ରମାଣ ଅଛେ ବାବୁରେ, ଦେବକୀ ଏବଂ ଯଶୋଦା ଏବଂ ରୁକ୍ମିଣୀ ସର୍ବପ୍ରଥମେ ତାମାନେ ହିଁ ପୂଜା କରିଥିଲେ। ଆଚ୍ଛା, ଆଚ୍ଛା। ଆର୍ ସେହି ଦିନୁ ଇ ମା ମାନେ ସମସ୍ତେ କରୁଛନ୍। ହଁ, ହଁ, ହଁ। ଇଟା କେନ୍ ପୁରାଣରେ ପ୍ରମାଣ ଅଛେ? କେନ୍ ପୁରାଣରେ ଅଛେ? ଆଜ୍ଞା, କାର୍ତ୍ତିକ ପୁରାଣ ଦେଖ ଅଛେ ଏ ପ୍ରମାଣ। କାର୍ତ୍ତିକ ପୁରାଣ ଦେଖ ଅଛେ ଏ ପ୍ରମାଣ। ଦୋଷ ଥିଲେ ନ ଧରିବ ଜୟ ରାମ ବିଚାର। ତ ତେଣୁକରି ବାବୁରେ, ଯଧି ଆମେ ଡଁଡ଼କରିଆ ଲାଇନ୍ ଠାନ୍ ଠେଙ୍ଗେ, ଆଏ କେନି କହ, ସେ ଡଁଡ଼ ହିସାବେ କେ ପହଲା କେ ଯିବାର କେ ପଡ଼ବା। ବାସ୍, ବାସ୍। ତ ତେଣୁକରି କେନ୍ତା ହିସାବେ? କେନ୍ତା ହିସାବେ ଯିମା? ଆରେ ସତ୍ୟ, ତ୍ରେତୟା, ଦ୍ୱାପର, କଲି। ଏନ୍ତା କରି ଚାରଟା ଯୁଗ ଅଛେ। ଏନ୍ତା କରି ଚାରଟା ଯୁଗ ଅଛେ। ବାସ୍, ବାସ୍। ଇ ଚାରି ଦିଗ କେ ନେଇକରି ଚାରଟା ଯୁଗ ଅଛେ। ହଏ, ହଏ। ପୁରାଣ କେ ଲାଗିଥିବା, ହଁ। ଶାସ୍ତ୍ର କେ ଲାଗିଥିବା, ବାସ୍, ବାସ୍। ଆଧୁନିକ କେ ଲାଗିଥିବା। କ୍ୟା ବାତ! ଆରେ ଇ କଲି ଯୁଗ ଲାଗେ। ମଝିରେ ମଝିରେ ଟିକେ ସମ୍ବଲପୁରୀ ବା ଚଟନି ଟିକେ ଦଉଥିବ ରେ ବାବୁ। ଆଏ କେନି କହ? ଆର୍ ସବୁ ଟା ଟାରେ ଯାଉଥିବାର କଥା। ଟା ଟାରେ ଯାଉଥିବାର କଥା। ସବୁ ଟା ଟା ଲାଗିଥିବା। ହଏ। କେନ୍ତା ବି ଅଛେ? ହଁ। ଦେଖ, ଶୁଣୁ ତ, ତ ପହଲା କେନ୍ ଯୁଗ ଆସବା? ପହଲା ଆସିଗଲା ସତ୍ୟ। ତ ପହଲା ଆସଲା ସତ୍ୟ। ହଁ, ହଁ। ତ ସତ୍ୟ ଯୁଗରେ କାଣା ହେଇଛେ ବାବୁ? ଆହେ ସତ୍ୟ ଯୁଗେ ଯୁଗୀ ଯୁଗ ଖଟାଟା, ଷଷ୍ଠା ଗୋ ଅଷ୍ଟା ଗୋ ଶୁଣ କଥାଟା। ଏ ସତ୍ୟ ଯୁଗେ ଯୁଗୀ ଯୁଗ ଖଟାଟା, ଷଷ୍ଠା ଗୋ ଅଷ୍ଟା ଗୋ ଶୁଣ କଥାଟା। ଶତକ୍ଷରୁ ଏକ ପଦର ଟାଟା, ଶତକ୍ଷରୁ ଏକ ପଦର ଟାଟା, ରସିଆ କେଉଁ ବେଟାଟା। ଏ ବାବୁ, ଡଣ୍ ନାଚୁଛେ ବୋଲେ ନାଇଁ ହୁଏ, ଆର୍ ଡଣ୍ ଗୀତ୍ ଗାଉଛେ ବୋଲେ ନାଇଁ ହୁଏ। ତ ସେ ଡଣର୍ ସ୍ୱର କେନ୍ତା ହେବା? ଇହାଦେ ହେନ୍ତା ଯିବା। ଆଏ କେନି କହ, ବାବୁରେ। ଆଏ କେନି କହ? ଆହେ ରସକୁ ପିଇଲେ ରସରେ ମାତିଲେ, ଆହେ ରସକୁ ପିଇଲେ ରସରେ ମାତିଲେ, ସାଧୁ ଜନ ହରି ହେ ରସରେ ପୁରେ ପୁଟାଟା। ଶୁନ ତ ପିଲା, ସତ୍ୟ ଯୁଗ ଗଲା, ତାପରେ କେନ୍ ଯୁଗ ଆସବା? ସତ୍ୟ ପରେ ଆସିଗଲା ତ୍ରେତୟା। ଆସିଗଲା ତ୍ରେତୟା ଯୁଗ। ହଁ। ତ ତ୍ରେତୟା ଯୁଗରେ କାଣା ହେଇଛେ? କାଣା ହେଇଛେ? ଆହେ ତ୍ରେତୟାରେ ଦଶରଥ ବେଟାଟା, ବନବାସେ ବାନ୍ଧିଥିଲେ ଜଟାଟା। ତ୍ରେତୟାରେ ଦଶରଥ ବେଟାଟା, ବନବାସେ ବାନ୍ଧିଥିଲେ ଜଟାଟା। ସୀତା ହରି ନେଲା ଋଷି ବେଟାଟା। ବୁଲିଲ ବନ ପର୍ବତ ଗୋଟାଟା, ଅସୁରୀ ନାକ କଟାଟା। ଆଏ ଶବରୀ ଅଇଠା ରାମ ତ ଖାଇଡ଼, ଆଏ ଶବରୀ ଅଇଠା ରାମ ତ ଖାଇଡ଼। ସାଧୁ ଜନ, ସନ୍ଥ ଜନ, ସାଧୁ ଜନ, ସନ୍ଥ ଜନ, ସାଧୁ ଜନ, ଦେଖ ବାର୍ତ୍ତା କହିବା ଜଟାଟା। ଶୁନ ତ ପିଲା, ସତ୍ୟ ଗଲା, ତ୍ରେତୟା ଗଲା, ତାପରେ କେନ୍ ଯୁଗ ଆସବା? ତାପରେ ଆସିଗଲା ଦ୍ୱାପର। ଦ୍ୱାପର ଯୁଗ। ହଁ, ହଁ। ତ ଦ୍ୱାପର ଯୁଗରେ କାଣା ହେଇଛେ? କାଣା ହେଇଛେ? ଆହେ ଦ୍ୱାପର ଯୁଗରେ ନନ୍ଦର ବେଟାଟା, ଦଧି ଦୁଧ ଖିଆ ଠେକି ଫଟାଟା। ଏ ହେ! ଦ୍ୱାପର ଯୁଗରେ ନନ୍ଦର ବେଟାଟା, ଦଧି ଦୁଧ ଖିଆ ଠେକି ଫଟାଟା। ବୋଲ, ବୋଲ। କାଳିନ୍ଦୀ ହ୍ରଦରେ ସର୍ପ ପିଟାଟା। ରୁଲେ ଜାମୁଲ ଅର୍ଜୁନ ଗୁଟାଟା, ଏପରି ସଟା ବଟାଟା। ଆରେ ଦିନେ ହୃଷିକେଶ ଗୋପ ଘରେ ରହେ। ଆରେ ଦିନେ ହୃଷିକେଶ ଗୋପ ଘରେ ରହେ। ସାଧୁ ଜନ ହରି ହେ ସରଲ ବଡ଼ି ଚଟାଟା। କଥାଟା। ତାପରେ ସତ୍ୟ, ତ୍ରେତୟା ଏବଂ ଦ୍ୱାପର। କେତେଟା ଯୁଗ ଗଲା? ତିନିଟା ଗଲା। ତିନିଟା ଯୁଗ ଗଲା ରେ ବାବୁ। ସତ୍ୟ ଯୁଗରେ ଭଗବାନ ରହିଲେ କିଏ? କିଏ? ନରସିଂହ। ଏନ୍ତା କରି ଚାରି ପାଦ। ଚାରି ପାଦ ଧର୍ମ ସତ୍ୟର ହେଲା। ଆଚ୍ଛା, ଆଚ୍ଛା। ଭକ୍ତ ରହିଲେ କିଏ? କିଏ? ବାବୁରେ। ପ୍ରହ୍ଲାଦ। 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 ଚାରିକ୍ଷର ହେଲା। ଆଚ୍ଛା, ଆଚ୍ଛା। କାହାକେ ମାରିଥିଲେ? ହିରଣ୍ୟାକ୍ଷ। ଚାରିକ୍ଷର ହେଲା। ବାସ୍, ବାସ୍। ତ୍ରେତୟା ଯୁଗରେ କିଏ ରହିଲା? କିଏ? ଶ୍ରୀରାମ। ଶ୍ରୀରାମ। କେତେଟା ପାଦ ହେଲା? ତିନି ପାଦ। ତିନି ପାଦ ହେଲା। ହୟ, ହୟ। କାହାକେ ମାରିଥିଲେ? ରାବଣ। କେତେ ପାଦ ହେଲା? ତିନି ପାଦ। ବାସ୍, ବାସ୍। ଭକ୍ତ ରହିଲେ କିଏ? ମାରୁତି। ମାରୁତିର ଅନ୍ୟ ନାମ କାଣା ହେଲା? ହନୁମାନ। ହନୁମନ୍ତ ହେଲା। ସତ୍ୟରେ ହେଲା ଚାରି, ତ୍ରେତୟାରେ ହେଲା ତିନ୍। ହେଲେ ଦ୍ୱାପର ଯୁଗରେ କାଣା ହେଲା? କାଣା ହେଇଛେ? ଦୁଇ ପାଦ ହେଇଗଲା। କେନ୍ତା ହିସାବେ ହଉଛେ? ଭଗବାନ ରହିଲେ କିଏ? କୃଷ୍ଣ। କୃଷ୍ଣ। ଆଚ୍ଛା, ଆଚ୍ଛା। କାହାକେ ମାରିଥିଲେ ପିଲା? କଂସ। ତାଙ୍କର ଭକ୍ତ ରହିଲେ କିଏ? ଆର୍ କିଏ ହେବା? ରାଧା। ରାଧା ତାଙ୍କର ଭକ୍ତ। ଅତି ସତ୍ୟ ପ୍ରିୟ। ହେଲା ଚାରି, ତ୍ରେତୟାରେ ହେଲା ତିନ୍, ହଁ, ହଁ। ଦ୍ୱାପର ଯୁଗରେ ହେଲା ଦୁଇ। ହେଲେ ଏହି କଲି ଯୁଗରେ ଭକ୍ତ ରହେବେ ଏକାକ୍ଷର। ଏକାକ୍ଷର। ଭଗବାନ ରହେବେ ଏକାକ୍ଷର। ଆଚ୍ଛା, ଆଚ୍ଛା, ଆଚ୍ଛା। ଅସୁର ରହେବେ ବି ଏକାକ୍ଷର। ହଁ, ହଁ, ହଁ। ସେଟା କିଏ ଯେ ତମେ ମତେ ଟିକେ କହ। ହାଁ? ସେଟା ତମେ ମତେ ଟିକେ କହ। ଏ ବୁଆ, ମତେ ପଚରୁଛ? ହଁ। ନାଇଁ ରେ ବୁଆ। କେନ୍ତା? ମୁଇଁ ଜାନିଥିଲେ ଏଟା ବହିତି କାର ବୁଆ। ହେ ହୋ ସଖା, ମୁଇଁ କାଁ ବଏଲି ତମକୁ? ହେଁ? ସତ୍ୟ କହେଲି, ହଁ। ତ୍ରେତୟା କହେଲି, ଦ୍ୱାପର କହେଲି। ହଁ। ହେଲେ ଏହି କଲି ଯୁଗରେ, ହଁ, ଏକାକ୍ଷର ହେବା, ସେଟା ତମେ ମତେ କହ। ମାନେ ଗୁଟେ ଅକ୍ଷର ହଉଥିବା। ଯାହା ଜାନିଛୁ କହେମା ବାବୁ। ବାବୁରେ। କଥାରେ ଅଛେ। ହଁ। ଅକ୍ଷର ନଥିବ ମାତ୍ରା ବସିଥିବ, ଯୁକ୍ତାକ୍ଷର ଥିବ ତହିଁ। କୋଇଲି ଗୀତା ମଧ୍ୟରୁ ମତେ ଦେବୁ ତୁ ବତାଇ ବଏଲା। ଅକ୍ଷର ନଥିବ ମାତ୍ରା ବସିଥିବ, ଯୁକ୍ତାକ୍ଷର ଥିବ ତହିଁ। ଥିବ ତହିଁ। କୋଇଲି ଗୀତାରୁ ପଦକୁ ଆଣିବୁ। ହଁ। ମାନେ ଅର୍ଥକୁ ଆଣିବୁ। ହଁ। ମତେ ତୁ ଦେବୁ ବତାଇ ବୋଲୁଛି। ଓ, ହେନ୍ତା ବୋଲଛ। ଅର୍ଥାତ୍ ଆହେ କଲି ଯୁଗରେ କଲକି ଖଟାଟା, ଭଜନ ବେଲକୁ ବାଜେ ଘଣ୍ଟାଟା। କଲି ଯୁଗରେ କଲକି ଖଟାଟା, ଭଜନ ବେଲକୁ ବାଜେ ଘଣ୍ଟାଟା। ଜଗନ୍ନାଥ ପ୍ରଭୁ ବଡ଼ ପେଟାଟା, ଜଗନ୍ନାଥ ପ୍ରଭୁ ବଡ଼ ପେଟାଟା, ଏପରି ସଟା ବଟାଟା। ଆରେ କିଛି ନ କହିଣ ବସିଛ ମୌନେ, ଆରେ କିଛି ନ ପଚାରି ଦେଖୁଛ ମୌନେ। ଜଗନ୍ନାଥ କହେ କୈବର୍ତ୍ତ ବେଟାଟା।